ហនុបបតកំតោស្កំរោកតតមងពុដូតវរៃដីមងលមកតោពុដូកកំលងវីតរឆានពុដូទេសាតោកោចាញ់កំកោក្លុយលវីលតោថតមងនៃប្រងតលកំលងវីតរឆានតោហមកតំរាញ់សងលងថៃដាចាញ់កំកោក្លុយលវីលតោកោតមេនុបបតកំតោស្កំរោតោកតេងក្លុញកដោបតោឆតតលេនឹមតោតមេនុដៃចាត់វ៉តោភ្លបដៃពុដូខ្រៃរឹមរឹមកបកបហេម៉ាសមហេកាតមេនុភៀងកកអ៊ុយនៃបមួយតោហេម៉ានកូរ៉ាតតោឆតតោកតតោមរ៉ាតលកំលងប្រងវីតរឆានមតលាកោប្រេងចាញ់ក្លុយលុយលតោឆតកោហនុតនតោមងលតោបបតកំតោស្កំរោតកោរ៉ាយរៈកំតោក្លែងក្លែងមកែហរិបឆតក្លែងតាន់ក្លែងមករងហំរ៉ាពូចាញ់ដានណារកាចារោចិត្តវត្តយខណកោមកឈីដាចាឡារោឈីដាចារក្រត្រូអលូអពូបានមកខណៃមែនអំងពីយោចាប់ពីរោទិសមុខពីទីចិត្តពីស្រីអតាសាអូសាអលូពីទីဝဲကြတော့လေဝဲသူအပြည့်ရဲလာမှာတော့ဝတ်တင်မှာရတယ်မိုက်ကိုပရက်မှာလို့ခေါ်တယ်ယောဂကခုကပြည်တော့ပေါ့ဒါလည်းဒီနေ့မှာကူးဆက်တဲ့ယောဂတော့မဟုတ်ဘူးအကမတဲ့တော့ဝမ်းနေလို့ဆက်တာပေါ့ဒါကတချို့ညမှာကြတော့ရှည်ရီမရဘူးခံခံရရှိရတယ်ပေါ့အဲ့ဒီပြဿနာကြီးကြောက်တယ်ပေါ့အဖြစ်များကြတာအခွေလမောက်ကောဟာနုပဘတ်ကမ္ဒါစကမရာလွန်တော့ပဒုကကလဝီတရချန်ကမ္လိုင်းဂျိုင်းကလိချတ်တောကောအွန်အော့နုပစန်တမောက်ကလမ်ဂျေကပဒုချောက်တမောက်ကလမ်ချတ်မန်တောက်နေမန်ကောကေတဲမ်ဂရာတလာကမ္လွန်ဝီတရချန်မတလာကလေဟာနုပဘတ်ကမ္ဒါစကမရာလွန်တော့သွားကေဂျေတနေတတောက်ဂျိုင်းကလိချတ်တောကောမငိုင်းနုကဥချပိုက်ကောတရပ်ချပ်မန်ပင်္ဂါတောအထိကကောရာခရိရပ်ချပ်နေနေတောစာလိန်တန်ကလေးရုံဟမ်ရာတုံနေမဆက်တာပြူရအကွင်းသူရဲ့အပူကြီးညားကျန်ချက်ကြတော့လေအခုလိုမျိုးကြတဲ့ဥရောပလည်းပြင်းနေတော့ရဲ့အခုချိန်ကလည်းဒီမှာဒီလေတိုက်လာပြီးဆန်းတာဖြစ်တော့လည်းပြင်းနေပေါ့နော်ပြင်းနေစားလည်းမကောင်းဘူးဆိုလို့ပြောလို့ပြောမယ်ပေတော့ကအဲ့လိုမျိုးပဲဆက်ကြရလေပူရင်းနဲ့တကယ်လည်းဟာဟာဒီလေလည်းကမတော့မောပြီးတော့ကလည်းဟာပြီးအဲ့ဒါလည်းမူးတူးတူးဖြစ်ပြီးတော့အစာလေးအန်တာအဲ့ဒါစာလေးအန်ပြီးတော့အဲ့လိုဆက်ပြီးဆက်ပြီးအမောင်းလေးပြပြီးသေးတယ်ပြောလို့အဆူပြင်းပြက်ပြလို့သေးတယ်မင်းလာတော့လည်းပန်တာလေးနဲ့ဆက်မအောင်ရောက်ဖြေလာပြီးအနေနဲ့ဆက်ကောင်းအောင်လေလေးကိုလေးပေါက်ချောက်လာပြီးတော့လေးလေးလည်းရှိတယ်။နည်းနည်းတော့ဟိုဒီမော့အကုန်ကြတော့များတော့ပေါ့အကုန်ကြများတဲ့ပြင်ဒီနေ့သာထားရတော့ဆက်လက်လို့စပောင်းကုန်နဲ့ထားလိုက်တော့သူတို့တကယ်လို့ပေသွားလို့ရှိရင်တို့ကဆက်ဆွဲမှုကအကောင်နဲ့ဆက်တော့ပေသွားရင်နှစ်သိန်းလောက်ကုန်အောင်ပါလေ။ကမ္လောနွေတရာချန်တောကောကရောင်နုတပနာဆမ်အဝေတောဟာနုကပုတ်တံကမ္လိုင်းမေပတောမကချနာကဥိချပိုင်တောကောငဟုဒေတောအာဘာချပရန်ကောခရိတ်ပလောင်ပတောကုံကောခရိတ်အော်နေနေတောနုခလိုင်မင်္ဂရာတချိုင်လမွိကောချပရမ်တရာစိုင်းနုကပလောင်ပုဒိုပူအဖျာတမေနုငုဖျာဟိညွိဝတောကောကောနုကဒိန်တနောစိုင်းတောမကချောင်းချွန်ကကခလိပနောတောလိပကလိုင်းစမဟေကာတမေနုအကိပ်ကရော့နေနေတောတောလေမနိရပ်ချပ်ရှိဆိုင်အွန်ဒီကလိုင်းတောတောက်ကလိုင်းအခခွိကမ္လောနွေတရာချန်ပနုတ်จำจุดตมกลอมแต่อยากเอาตลาดกำลังวิตรชันเต่าแก่ระฮานุกำลังวิตรชันเต่าแต่ได้จูลกระคนกำลังจำสกอมเปล่งวิตรชันเต่าก็ทำไงแต่เต่ากำลังกำเม็ดเฮมัวเต่าเพลินตันเพลินตัวคนกำลังละเงยเต่าสวักเปล่งเฉียดใส่มังจองเขาแต่อาจจะกลงกำลังได้มาละไปเตะไกลไกลเขาเกะเต็มกระปนตัวอะไรได้มองในแต่เต่ากำลังวิตรชันกำไรเขาลงบอดมองกำลังวิจัยอเต้กล้วยกะเต่าอธิกาตัวบะใบแกลกลมเก่าตะกอเต่าเขาลงบอดวิวอดมองปุโรติสะญีใหญ่ตอบในมารา